ສະຫວັດດີເພື່ອນໆ ຊື່ຂອງฉัນກໍຄື ມັງກີ້ດີ ບອສ 59 ສາຍຜູ້ທີ່ຈະເປັນລາຊາໂຈນສະຫຼັດ. ໂອ້ ຂີ້ເຄີຄາຄໍ. ໃຜເຂົ້າມາແລ້ວ ຂໍໃຈກໍໜຶ່ງດວງເດີທຸກຄົນເດີ. ຢ່າລືມກົດໄລ ກົດແຊ ກົດຣີໂພສ ກົດຕິດຕາມແອດແດ່ເດີທຸກຄົນ. ເກມນີ້ແອດຊິມາຣີວິວ ຮີໂຣໃໝ່ທີ່ກຳລັງຈະເຂົ້າເນາະ. ນີ້ຈະເປັນເຊີບເບຕ້າ ຫຼືວ່າເຊີບທົດລອງນັ້ນເອງເນາະທຸກຄົນເນາະ. ໂອ້ໂຫ ບອກເລີຍວ່າເຈີແຕ່ພວກຕ່າງປະເທດອິນໂດ ປານຂະເຈົ້າຮູ້ແມ່ງ ຂະເຈົ້າມາດັກຂ້າຂ້ອຍເລີຍ. ໂອ້ໂຫ ປ່ອຍຂ້ອຍໄປຊະ ຂ້ອຍມາຮຽນຫຼິ້ນຊື່ໆ. ຢ່າມາແຢມກັບຊາຍຜູ້ທີ່ຈະເປັນລາຊາໂຈນສະຫຼັດນະເຟີຍເອີຍ. ໂອ້ ເກີນ ໄກຈັ່ງຊີ້ກັບຊາຍຜູ້ທີ່ຈະເປັນລາຊາໂຈນສະຫຼັດໄດ້ຈັ່ງໃດວະ? ໂອ້ໂຫ ແລ້ວຈັງຫວະນີ້ພວກມຶງເປັນເหี้ຍອະໄລວະເນຍ? ເອີຍ ປ່ອຍໃຫ້ກູໄດ້ຫຼິ້ນແດ່ສູ ກູມາຣີວິວສະກິນໃໝ່ຊື່ໆ. ແລ້ວຈັງຫວະນີ້ໃຜເຫັນກໍວ່າຕາຍແນ່ນອນນະ ຕຸຍແນ່ນອນ. ໂອ້ໂຫ ເຂົ້າມາໂຖມແບບນີ້ ອີ່ຫຍັງກູບໍ່ເຂົ້າໃຈ ສູຄືມາລຸມຂ້າກູ. ເອົາແທ້ໆເດີທຸກຄົນ ຂ້ອຍຫຼິ້ນມາສາມສີ່ຕາແລ້ວ ມັນເປັນເຊີບທົດລອງ ມັນຈະມີແຕ່ຕ່າງປະເທດນະ ຂະເຈົ້າມາແບບໂຖມຂ້າແຕ່ຂ້ອຍຢ່າງດຽວເລີຍ. ໂອ້ໂຫ ເກີນ ມັດປືນກົນຢາງຍືດ ຕິວໆໆ. ຂ້ອຍຊິໃຊ້ອັນຕີໄດ້ນີ້ ຕາຍມາກໍຫຼາຍເທື່ອເນາະ. ໂອ້ໂຫ ໂດດສັບບາດດຽວຕາຍເລີຍ. ຈັງຫວະນີ້ໄປເຫັນກໍວ່າຕຸຍ. ລະເກມນີ້ຂ້ອຍກໍຕາຍເອົາຕາຍເອົາເນາະ ຝັ່ງນັ້ນແບບມາລຸມແຕ່ຂ້ອຍນະ ພຸ້ນນະ. ໂອ້ໂຫ ເກີນ ມາແລ້ວຈັງຫວະນີ້ໃສ່ດຽວກັບຮາລິດ ລອງເບິ່ງເນາະ. ເຂົາເຈົ້າວ່າໂຕໃໝ່ນີ້ມັນໂຫດນະ ຢ່າມາແຢມກັບຊາຍຜູ້ຈະເປັນລາຊາໂຈນສະຫຼັດນະເຟີຍ. ມັດປືນກົນຢາງຍືດ ຕິວໆ. ໂອ້ໂຫ ຕາຍ ມັນຄືເບົາແທ້ວະ. ເບິ່ງຊັອດນີ້ເນາະ ປານເຂົາຮູ້ຮານີ້ໂດດເຂົ້າໄປຖືກຊັອດສີດເລີຍ. ຄືບໍ່ໄດ້ເຕັງເລີຍເກມນີ້. ໂອ້ຍ ກ້າທຳກັບຊາຍຜູ້ຈະເປັນລາຊາໂຈນສະຫຼັດໄດ້ໄງວະ? ເກີນໄປດັອກເຕີ. ແລະເກມນີ້ຂ້ອຍກໍກົດຍອມແພ້ເນາະ ເໝືອນຝັ່ງນັ້ນຈະເຫັນເປັນໃຈເນາະ ທາງຂ້ອຍກໍບໍ່ກົດຍອມແພ້. ຂ້ອຍກໍຖືກຝັ່ງນັ້ນຍອງເອົາແທ້ວ່າໄປຈັງຫວະນີ້ ຕາຍເປັນເບື່ອເລີຍທຸກຄົນ. ມັນໂຕໃໝ່ນີ້ຄືຫຼິ້ນຍາກແຮງເລີຍ ສຳລັບຂ້ອຍຮູ້ສຶກວ່າຍາກວ່ະ ຍັງບໍ່ເຂົ້າໃຈສະກຸງສະກິວປານໃດດອກ ແຕ່ວ່າລອງຫຼິ້ນເບິ່ງຫັ້ນນະ ເຂົ້າມາກໍເຈີແບບຊີ້ນີ້ ບໍ່ວ່າເຫງົາເລີຍທຸກຄົນ. ໂອ້ໂຫ ກົດຍອມແພ້ຊະ ຂ້ອຍພໍລະ ດຽວໄວ້ແກ້ໂຕລອບໜ້າລະກັນ. ເກມນີ້ເຕັມທີ່ລະ ຮູ້ສຶກວ່າເຂົາເຈົ້າໂຖມແຕ່ຂ້ອຍເວີຍ. ກົດເຊີບທົດລອງມັນຊິເຈີແຕ່ພວກອັນອິນໂດນະ ສອງສາມຕາ ຂ້ອຍຮູ້ສຶກວ່າເຂົາເຈົ້າຫຼິ້ນເກັ່ງຂະໜາດເລີຍ. ຈັ່ງວ່າບໍ່ໄຟເຂົາກໍບໍ່ໄຟອີ່ຫຼີ. ຢ່າລືມກົດຕິດຕາມ ກົດໄລ ກົດແຊ ກົດຣີໂພສໃຫ້ເບິ່ງທຸກຄົນ. ດຽວມາ.